ສັນເຫັນເຂົາໄລ່ປອບເທີ. ແມ່ໃຫຍ່ນັ້ນລາວກວາດບ້ານຢູ່ດີໆ ລາວກໍລົ້ມຕຶ້ງລົງ ລຸກຂຶ້ນມາ ບູ ຊີ້ນະ ແລ້ວລາວກໍແບບ ຕາເລືອກບໍ່? ຕາເລືອກ ແລ້ວກໍຈາກຄົນທີ່ບໍ່ເຄີຍສູບບຸຫຼີ່ກໍຢາກສູບບຸຫຼີ່ ແລ້ວກໍກິນນ້ຳໝົດເປັນຂັນເດ້. ເພິ່ນກໍເລີຍບອກວ່າ ນີ້ປອບເຂົ້າ ປອບເຂົ້າ. ກໍຖາມວ່າປອບມາແຕ່ໃສ? ມື້ເຊົ້ານີ້ມີລົດມາຫາຂາຍໄມ້ກວາດ. ເພິ່ນແລ່ນມາທົ່ວປະເທດເນາະ ບາດນີ້ເພິ່ນກໍເຮັດພິທີໄລ່ປອບ. ຕອນນັ້ນເດັກນ້ອຍຢູ່ບໍ່ແມ່? ເດັກນ້ອຍເນາະ ເດັກນ້ອຍສອດຫຼອດ ເຂົ້າໃຈເລີຍ. ເຂົາເຮັດຫຍັງກັນ ຄືມີຂ້ອງມີໝວງ ອີ່ຫຍັງຄືມີຂ້ອງຜ້າຜູກຜ້າແດງ ແລ້ວທ່ອງອີ່ຫຍັງບໍ່ຮູ້. ສັກພັກເພິ່ນກໍ ເຂົາເອີ້ນຊຽງຂ້ອງຕິ ເຂົາເອີ້ນຊຽງຂ້ອງບໍ່? ຊຽງຂ້ອງ. ເພິ່ນກໍແລ່ນ ແລ່ນນຳກັນແບບເຮັດພິທີ ເພິ່ນກໍແລ່ນຂຶ້ນ ແລ່ນກາງທົ່ງນາ ແລ່ນຂຶ້ນຕົ້ນໄມ້ອີ່ຫຍັງໄປຈັ່ງຊີ້ແໝ. ເຮົາກໍນັ່ງເບິ່ງ ເຮົາກໍລັກຫົວຈັ່ງຊີ້ ເຮົາບໍ່ຮູ້ເລື່ອງ ມັນຄືອີ່ຫຍັງຫວາ? ກໍແລ່ນຂຶ້ນຕົ້ນບັກກົງບັກພ້າວ ລອດລວດໜາມໄປທົ່ວທີບທົ່ວແດນ ນຳຮົ້ວນຳຊານໄປຫຼັງບ້ານຫັ້ນແໝ. ສັກພັກເພິ່ນກໍບອກວ່າ ອຶບ ມຶງມານີ້ ເຂົ້າໄຮ່ກູ ເຂົ້າໄຮ່ກູນີ້. ອີ່ຫຍັງວ່າເຂົ້າໄຮ່ກູ ກູກໍງົງ ກໍເລີຍຖາມອີ່ແມ່ວ່າ ແມ່ ເພິ່ນເຮັດອີ່ຫຍັງນັ້ນ? ໄລ່ປອບໄວ້ນັ້ນ ເພິ່ນວ່າ. ໂອ້ ມັນກໍເຂົ້າໄປຢູ່ໃນໝໍ້ດິນໄດ້ ມັນວິ່ງຂຶ້ນຕົ້ນມະພ້າວໄດ້ອະ ທຳໄມຄົນມັນວິ່ງໄດ້ວະ? ອັນນີ້ກໍງົງນະ. ມັນລອດລວດໜາມໄດ້ອະ ແທບໆ ແລ່ນອ້ອມບ້ານສອງສາມໝູ່ບ້ານກໍມີ ລາງເທື່ອ. ນັ້ນນະ ເຮົາກໍງົງມາກເລີຍ. ມັນມີຈິງໆໃຊ່ໄໝ? ບ້ານເພື່ອນໆມີໄໝຄະ? ມີປອບໄໝ? ຖ້າບ້ານເພື່ອນໆມີປອບອະ ເມ້ນມາໃຫ້ຊິກກີ້ໜ່ອຍອະ. ດຽວຊິກກີ້ມີລາງວັນໃຫ້ນະ. ຊິກກີ້ພ້ອມແຈກມາກເລີຍອະ ໄມ່ວ່າຈະຄວາມສວຍຫຼືວ່າເພັດອະໄລກໍໄດ້ ຊິກກີ້ຢາກແຈກອະ. ເພື່ອນໆເມ້ນມາໜ່ອຍ.